ການຈັດງານປະລິວາສະກຳ ປີນີ້ກະບໍ່ໄດ້ປະຊາສຳພັນເປັນທີ່ກວ້າງຂວາງຄືທຸກປີທີ່ຜ່ານມາ ພຽງແຕ່ໄດ້ສົ່ງໜັງສືໃບດີກາໄປຕາມຜູ້ນຳແດ່ ຕາມວັດວາອາຮາມຕ່າງໆແດ່ນະຄັບ ແລ້ວກໍຂຶ້ນປ້າຍປະຊາສຳພັນນະຄັບ ກໍລອງເບິ່ງກຳລັງຊື່ໆດອກ ປີນີ້ລອງເບິ່ງກຳລັງວ່າ ທາງອາຈານສິດທິ ສິດທະວັນໂນ ເຈົ້າອາວາດວັດຄຸ້ມ ຊິມີກຳລັງຫຼາຍສ່ຳໃດ ຊິລົດລອງເບິ່ງວ່າການປະຊາສຳພັນ ຫຼືການບໍ່ປະຊາສຳພັນ ມັນຊິເຫັນຜົນຕ່າງກັນສ່ຳໃດ. ໄປໃສບໍ່ ເຂົ້າໄປໃນນີ້ລະ. ບ້ານໜອງເຮືອ ບ້ານບາກເຮືອ ບາກເຮືອໃສແມ່? ໂອ້ ບ້ານຍາຍສັງແມ່ນບໍ່? ບ້ານພະຍາສັງແມ່ນບໍ່? ບ້ານເຮືອພະຍາສັງ.